ຮູ້ຈັກກັບພໍ່ຄ້າ ຂໍກິນຟຣີ. ສະຫວັດດີຄັບ ມື້ນີ້ເປັນມື້ວັນທີ 20 ເທົ່າໃດເກາະ 25 26 ວັນນີ້ເປັນວັນທີ 26 ນະຄັບ ເດືອນເມສາ ພ.ສ. 2569 ຜົມຊິມາເວົ້າເລື່ອງການຂາຍໃນຊ່ວງລະດູການນີ້ນະຄັບ ໃນປີ 2569 ນີ້ ໃນຊ່ວງທີ່ຕັ້ງແຕ່ອອກພັນສາມາຈົນມາຮອດມື້ນີ້ ມື້ນີ້ເປັນມື້ວັນທີ 26 ເມສາຍົນ ພຸດທະສັກກະລາດ 2569 ຜົມຊິຂາຍງານນີ້ເປັນງານສຸດທ້າຍໃນຮອບປີນີ້ເນາະຄັບ ເພາະວ່າຮອບປີໜ້າກໍຄ່ອຍວ່າກັນໃໝ່. ປະສົບການທີ່ຜ່ານມາໃນຮອບປີນີ້ເນາະຄັບ ຈາກເອົາປີທີ່ແລ້ວມາປຽບທຽບໃສ່ກັບປີນີ້ ປີນີ້ນະຄັບ ປີກາຍນີ້ຊິຂາຍດີກວ່າ ແລ້ວກໍຄ່າທີ່ຊິບໍ່ແພງປານນີ້ເນາະຄັບຜົມ ເພາະວ່າບາງຊ່ວງບາງງານ ງານນ້ອຍໆ ງານນ້ອຍໆ ງານທີ່ບໍ່ໃຫຍ່ ເປັນງານລຳຊິງນະຄັບ ງານລຳຊິງ ງານໜັງກາງແປງ ງານມວຍຈັ່ງຊີ້ ລາງເທື່ອກໍຊິບໍ່ໄດ້ເສຍຄ່າທີ່ ແຕ່ປີ 2569 ນີ້ຄືເສຍຄ່າທີ່ທຸກງານ ບໍ່ວ່າຊິເປັນງານນ້ອຍ ງານໃຫຍ່ ງານເຄິ່ງຄືນ ງານ 3 ຊົ່ວໂມງ 4 ຊົ່ວໂມງ ຄືເສຍຄ່າທີ່ທັງໝົດເລີຍ. ບາງງານຄ່າທີ່ແພງ ບາງງານຄ່າທີ່ຖືກນະຄັບ ກະເສຍຄ່າໃຊ້ຈ່າຍມາຕາມປົກກະຕິ ຕາມຜູ້ຮັບເໝົາເຂົາເກັບເນາະຄັບຜົມ ຜົມກໍບໍ່ໄດ້ວ່າຫຍັງ ແຕ່ວ່າຊິມາເວົ້າແດ່ເລື່ອງລູກຄ້າ ລູກຄ້າທີ່ມາກິນກ໋ວຍຕຽວເນາະຄັບ ຂໍເປັນປະເດັນທີໜຶ່ງ ທີ່ມາກິນກ໋ວຍຕຽວໃນຮ້ານເນາະຄັບ ຊ່ວງທີ່ແຂກເຂົ້າຫຼາຍຊຸນລະມຸນ ບາງຄົນກະນິໄສດີ ມີຄົນບາງກຸ່ມທີ່ນິໄສບໍ່ດີນະຄັບ ໜອງພະອົງກໍຊິມີນະຄັບຜົມ ໜອງພະອົງມີນະຄັບ ບ້ານອີ່ຫຍັງເກາະ ບ້ານອີ່ຫຍັງເລີຍ ບ້ານໜອງໂດນໄປນີ້ ເປັນບ້ານຕະຫຼາດໄຊ ໂນນດູ ໂນນດູມີ ແລ້ວກໍມີຕະຫຼາດໂພມີນະຄັບ ເປັນບ້ານຍາງມີ ບ້ານຍາງລາວມີນະຄັບ ໜອງໂດນມີ ມີຊຸໝ່ອງ ປະເພດທີ່ກິນແລ້ວລຸກໜີທີເຜີ ຄ່ອຍທະຍອຍອອກທີລະຄົນນະຄັບ ຄ່ອຍທະຍອຍອອກທີລະຄົນ ແລ້ວກໍໜີຫາຍໄປນະຄັບຜົມ ຖ້າຄົນຈົງໃຈ ຖ້າຄົນວ່າຈ່າຍແລ້ວລືມຈ່າຍ ຄຸນກໍຕ້ອງໄປໝົດພ້ອມກັນເທື່ອດຽວ ນັ້ນຄືລືມຈ່າຍ ແຕ່ອັນນີ້ຄືຄຸນທະຍອຍໄປທີລະຄົນ ແລ້ວກໍຫາຍເຂົ້າກີບເມກໄປນະຄັບຜົມ ກໍຂໍຂອບຄຸນຫຼາຍໆນະຄັບ ສຳລັບຄົນທີ່ເຮັດນິໄສແບບນີ້ ກໍຂໍຂອບຄຸນຫຼາຍໆ ເພາະວ່າເຮົາກໍຊິໄດ້ຮູ້ວ່າຄົນແຕ່ລະຄົນເປັນນິໄສແບບໃດ ແລ້ວກໍປະເພດທີ່ຮູ້ຈັກກັບພໍ່ຄ້າ ຂໍກິນຟຣີ ເປັນປະເດັນທີສອງ ຂໍກິນຟຣີ ໂອເຄຄັບ ການກິນຟຣີບໍ່ໄດ້ຂຶ້ນຢູ່ກັບເຈົ້າວ່າເຈົ້າຊິມາຂໍຜົມ ຫຼືວ່າບໍ່ມາຂໍ ແຕ່ວ່າການກິນຟຣີຂຶ້ນຢູ່ນຳດຸນພິນິດຂອງຜົມ ຜົມຊິສັ່ງພະນັກງານເລີຍວ່າ ໂຕະນີ້ບໍ່ຕ້ອງເກັບຕັງເດີ ໂຕະນີ້ບໍ່ຕ້ອງເກັບຕັງເດີ ໂຕະນີ້ກິນຫ້າຖ້ວຍ ເກັບແຄ່ສາມຖ້ວຍເດີ ໂຕະນີ້ກິນສອງຖ້ວຍ ເກັບຖ້ວຍໜຶ່ງເດີ ມັນຊິຢູ່ໃນດຸນພິນິດຂອງຜົມນະຄັບ ບໍ່ຈຳເປັນຕ້ອງມາລ້ຽງໝູ່ນະຄັບ ບໍ່ຈຳເປັນຕ້ອງມາລ້ຽງໝູ່ ໃຫ້ໝູ່ກິນ ແລ້ວຂໍຟຣີ ຜົມຟຣີໄດ້ສຳລັບຄຸນ ໂອເຄ ຜົມຟຣີຖ້ວຍໜຶ່ງ ຜົມໂອເຄ ເພາະວ່າຊິມາໃຫ້ຜົມຟຣີສາມຖ້ວຍ ສີ່ຖ້ວຍ ຊິໃຫ້ຜົມຟຣີທັງໝົດ ຊິໃຫ້ຜົມບອກວ່າບໍ່ໄດ້ດອກຄັບ ຜົມກໍບໍ່ກ້າວ່າ ເພາະວ່າຜົມກໍເກງໃຈ ຟຣີກໍຄືຟຣີ ແຕ່ວ່າຢາກໃຫ້ຄິດຈັກໜ່ອຍແດ່ວ່າຂອງທີ່ຜົມຊື້ມາ ຜົມລົງທຶນ ລົງທຶນຜັກ ບໍ່ວ່າຊິເປັນຜັກ ບໍ່ວ່າຊິເປັນອີ່ຫຍັງ ຄືທຸກສິ່ງທຸກຢ່າງທີ່ຜົມເອົາມາຂາຍໃນງານ ມີຕັ້ງແຕ່ຄ່າໃຊ້ຈ່າຍ ພະນັກງານຜົມກໍຕ້ອງຈ້າງເນາະຄັບ ພະນັກງານຄົນໜຶ່ງກໍ 450 ອີກຄົນໜຶ່ງກໍ 600 ເນາະຄັບ ອີກຄົນໜຶ່ງກໍ 700 ມີຢູ່ສາມຄົນ ເພາະສະນັ້ນ ການທີ່ຊິມາກິນຟຣີ ຫຼືວ່າຊິເຮັດອີ່ຫຍັງໃຫ້ຄິດເຫັນຢູ່ໝ່ອງນີ້ ການເຄື່ອນຍ້າຍອອກມາ ຜົມບໍ່ໄດ້ມີລົດເບັນລົດເກັງຄືຄົນອື່ນເຂົາ ຜົມມີມໍເຕີໄຊພ່ວງຫ້າງໆສອງຄັນ ຜົມຂົນຂອງມາ ສ່ວາຜົມຊິຂົນຂອງຂຶ້ນ ສ່ວາຜົມຊິມາລົງຕັ້ງຮ້ານ ຕ້ອງໃຊ້ເວລາ 3-4 ຊົ່ວໂມງ ກວ່າຜົມຊິມາຕົ້ມນ້ຳ ຜົມຕ້ອງໃຊ້ແກັສ ຜົມຕ້ອງແລ່ນຊື້ຂອງ ຊື້ເຂົ້າຊື້ຂອງ ຄ່ານ້ຳມັນລົດ ໃຫ້ຄິດນະຄັບ ໃຫ້ຄິດໝ່ອງນີ້ ຄິດວ່າທຸກຢ່າງທີ່ຜົມຍ່າງກ້າວອອກມາຕັ້ງຮ້ານ ຄືເສຍຄ່າໃຊ້ຈ່າຍທັງໝົດເລີຍ. ເພາະສະນັ້ນ ການຂໍກິນຟຣີ ໃ ໃຫ້ຢູ່ໃນດຸນພິນິດຂອງຜົມ ບໍ່ຕ້ອງມາຂໍຜົມ ບໍ່ຕ້ອງມາຂໍຜົມ ບໍ່ຕ້ອງມາເວົ້າຜົມ ເພາະວ່າຜົມຊິບອກເອງແລ້ວວ່າ ໂຕະນີ້ກິນຟຣີ ໂຕະນີ້ເກັບເທົ່ານັ້ນຖ້ວຍ ໂຕະນີ້ເກັບເທົ່ານັ້ນຖ້ວຍ ເພາະວ່າຜົມຊິເປັນຄົນສັ່ງລູກນ້ອງເອງ ຜົມຊິເປັນຄົນສັ່ງພະນັກງານເອງ. ອັນນີ້ຄືກໍລະນີກິນຟຣີນະຄັບຜົມ. ຕໍ່ໄປເປັນກໍລະນີຜູ້ຮັບເໝົາພື້ນທີ່ໃນງານ ຮັບເໝົາພື້ນທີ່ໃນງານ ຜົມໄປຕິດຕໍ່ລົງຂາຍຂອງ ໂອເຄ ຄຸນແນະນຳໃຫ້ວ່າ ລົງໝ່ອງນີ້ເດີ ລົງໝ່ອງນີ້ເດີ ເພາະວ່າໝ່ອງນີ້ຕັ້ງບໍ່ໄດ້ ໝ່ອງນີ້ຕັ້ງໄດ້ ຮ້ານກ໋ວຍຕຽວຕ້ອງຕັ້ງໝ່ອງຫັ້ນໝ່ອງນີ້ ພື້ນທີ່ມັນຈັ່ງຄ່ອຍຊິໄດ້ ໂອເຄ ຈັ່ງຊັ້ນຊີ້ ແນະນຳໃຫ້ຜົມລົງ ຜົມລົງ ພໍຜົມລົງແລ້ວບັດນີ້ ເຈົ້າຂອງທີ່ເຂົາມາດ່າ ເຈົ້າຂອງທີ່ເຂົາມາດ່າ ບັດທີນີ້ ພໍຕັ້ງແຕ່ດ່າແລ້ວ ແທນທີ່ຊິໄປແກ້ບັນຫາໃຫ້ຜົມ ບໍ່ແກ້ບັນຫາໃຫ້ຜົມເດ້ ບໍ່ແກ້ບັນຫາໃຫ້ຜົມ ແຕ່ກໍຍັງມາ ລາວກໍຄືມາບອກຜົມວ່າ ຖ້າເຈົ້າຂາຍຢູ່ໝ່ອງນີ້ ເຈົ້າຊິເສຍສອງຕໍ່ເດີ ເສຍໃຫ້ຜົມຕໍ່ໜຶ່ງ ເສຍໃຫ້ເຈົ້າຂອງບ້ານຕໍ່ໜຶ່ງ ຫຼືເຈົ້າເສຍໃຫ້ເຈົ້າຂອງບ້ານແລ້ວ ຂ້ອຍບໍ່ເກັບເງິນນຳເຈົ້າ ຫຼືວ່າຖ້າເຈົ້າເສຍໃຫ້ເຈົ້າຂອງບ້ານແລ້ວ ຕ້ອງເສຍໃຫ້ຂ້ອຍອີກ ເພາະວ່າຂ້ອຍເປັນຄົນເໝົາງານ. ຄືບໍ່ບອກ ຄືບໍ່ແນະນຳ ແຕ່ຍາມກຳມະການມາ ຄືບອກວ່າແຈ້ງຜົມແລ້ວ ບອກຜົມແລ້ວ ແຕ່ວ່າຜົມບໍ່ຟັງ ຜົມດື້ລົງ. ຄຸນເອົາສະໝອງສ່ວນໃດຄິດນະຄັບຜົມ? ເພາະວ່າໃຫ້ຄິດເບິ່ງດີໆວ່າ ຜົມໄປເຊົ່າລົງພື້ນທີ່ ຜົມໄປຕິດຕໍ່ນຳຜູ້ຮັບເໝົາງານ ເພາະສະນັ້ນຜູ້ຮັບເໝົາງານຕ້ອງເຄຍພື້ນທີ່ໃຫ້ພໍ່ຄ້າແມ່ຄ້າ ເຄຍພື້ນທີ່ໃຫ້ເຂົາລົງ. ຄຸນໄປຕິດຕໍ່ເຈົ້າຂອງທີ່ເຂົາ ເຈົ້າຂອງສວນເຂົາວ່າ ໝ່ອງນີ້ຜົມເຊົ່າເດີ ຜົມຈະໃຫ້ແມ່ຄ້າມາລົງຈັ່ງຊີ້ ເຈົ້າຕ້ອງໄປຕິດຕໍ່ເຂົາ ເຈົ້າຕ້ອງໄປເຄຍພື້ນທີ່ໃຫ້ຮຽບຮ້ອຍ. ບໍ່ແມ່ນເຈົ້າຊິໄປຊີ້ບອກວ່າ ເຈົ້າລົງທົ່ງນາເດີ ເຈົ້າລົງທົ່ງນາໝ່ອງຫັ້ນ ເຈົ້າລົງທົ່ງນາໝ່ອງນີ້. ພໍຜົມລົງແລ້ວມີບັນຫາມາ ເຈົ້າມາດ່າຂ້ອຍ ຫາວ່າຂ້ອຍບໍ່ຢາກຈ່າຍຄ່າທີ່. ມັນບໍ່ແມ່ນຂ້ອຍບໍ່ຢາກຈ່າຍຄ່າທີ່. ຖ້າຂ້ອຍຮູ້ວ່າເສຍຄ່າທີ່ສອງຕໍ່ ຂ້ອຍກໍບໍ່ລົງ ແມ່ນບໍ່? ຖ້າເຈົ້າຮູ້ວ່າເສຍຄ່າທີ່ສອງຕໍ່ ເຈົ້າກໍບໍ່ລົງ ເຈົ້າກໍຂະຫຍັບຂຶ້ນໄປເສຍ ເພື່ອຊິໄດ້ເສຍຄ່າທີ່ທາງດຽວ ຊິບໍ່ຍອມເສຍສອງທາງ. ອັນນີ້ກໍຝາກໄວ້ໃຫ້ຄິດສຳລັບຜູ້ຮັບເໝົາງານ ໃຫ້ມີຈິດສຳນຶກ ໃຫ້ລາຍລະອຽດກັບພໍ່ຄ້າແມ່ຄ້າດີໆ ບໍ່ແມ່ນຄິດແຕ່ເອົາແຕ່ເງິນເຂົາ ແຕ່ລາຍລະອຽດບໍ່ແຈ້ງເຂົາ. ຄືມຶງຂາດທຶນກູບໍ່ວ່າ ແຕ່ວ່າກູຢ່າຂາດທຶນ ມັນບໍ່ແມ່ນ. ຄຸນເປັນຜູ້ຮັບເໝົາ ຄຸນຕ້ອງລະອຽດລອບຄອບກວ່ານີ້ ເພາະວ່າຜົມບໍ່ເຄີຍຊິຍາກເລື່ອງຄ່າທີ່ ບໍ່ເຄີຍຊິຄ້າງຄ່າທີ່. ຄຸນມາເກັບເງິນ ໂອ້ຍ ຜົມບໍ່ທັນມີດອກ ຜົມຂໍລົດຈັກ 100 ແດ່ ຜົມຂໍລົດຈັກ 50 ບາດແດ່. ຕັ້ງແຕ່ຜົມຕັ້ງຮ້ານຄ້າຂຶ້ນມາ ຍັງບໍ່ມີຄຳນີ້ຫຼຸດອອກຈາກປາກຜົມຢູ່. ໂອເຄເນາະ ຕາມນີ້ເນາະ ຝາກໄວ້ສາມເລື່ອງນະຄັບ ສາມເລື່ອງນີ້. ບັດທີນີ້ຊິປິດລະດູການງານ ປີກາຍນີ້ຜົມຂາຍຂອງມາ ຊິປິດລະດູການງານ ຜົມມີເງິນເກັບຢູ່ 40,000 ກວ່າບາດ. ປີນີ້ຜົມຂາຍມາຕັ້ງແຕ່ເລີ່ມເປີດງານ ຕັ້ງແຕ່ມື້ອອກພັນສາ ຈົນມາຮອດມື້ນີ້ ວັນທີ 26 ເມສາຍົນ ພຸດທະສັກກະລາດ 2569 ນີ້ ຜົມບໍ່ມີເງິນຕິດໂຕຈັກບາດເລີຍ. ນີ້ເວົ້າຄວາມຈິງ ນີ້ຈື່ຮ້ານຜົມໄວ້ ຜົມເວົ້າຄວາມຈິງ ຜົມໄມ່ມີເງິນຕິດບັນຊີແມ້ແຕ່ບາດດຽວ. ຄືຜົມຂາຍມື້ໜຶ່ງກິນມື້ໜຶ່ງ ຖາມວ່າຂາຍໄດ້ຄືນໜຶ່ງເປັນໝື່ນໄປໃສໝົດ? ຄຸນເບິ່ງຄ່າໃຊ້ຈ່າຍ ເບິ່ງຄ່າໃຊ້ຈ່າຍ ແລ້ວກໍເບິ່ງວ່າແຕ່ລະໝ່ອງແຕ່ລະງານ ຄ່າທີ່ແພງບໍ່ ຄ່າທີ່ຖືກບໍ່ ແລ້ວກໍຂາຍດີບໍ່ ເສຍຄ່າທີ່ໄປແພງ ຂາຍຂອງຄຸ້ມລາຄາບໍ່ ຄຸນຕ້ອງເບິ່ງໝ່ອງນີ້ນຳນະຄັບຜົມ. ແລ້ວຝາກອີກຢ່າງໜຶ່ງ ສຳລັບລູກຄ້າກ໋ວຍຕຽວນະຄັບ ສຳລັບລູກຄ້າກ໋ວຍຕຽວ ອັນນີ້ກໍໄປມີປະເດັນໜຶ່ງຄື ຂ້ອຍໄປກິນງານພຸ້ນຄືໄດ້ຫຼາຍແທ້ ບັດມາງານນີ້ເຈົ້າຄືໃຫ້ຂ້ອຍໜ້ອຍແທ້ນະຄັບ. ຜົມກໍໃສ່ລູກຊີ້ນຄືເກົ່ານັ້ນລະ ຜົມກໍຄິດລາຄາສ່ຳເກົ່າຫັ້ນລະ ແຕ່ມັນຊິຂຶ້ນຢູ່ກັບການຈັບເສັ້ນອີກບາດນີ້ ການຈັບເສັ້ນ ເນື້ອໝົງ ເນື້ອໝູ ເນື້ອງົວ ເນື້ອຄວາຍ ເນື້ອອີ່ຫຍັງກໍຊ່າງ ລູກຊີ້ນຜົມໃຫ້ປົກກະຕິໝົດຊຸຢ່າງ ແຕ່ວ່າການຈັບເສັ້ນ ຜົມຊິລົດເສັ້ນລົງ ໃຫ້ຜົມລົດເສັ້ນລົງ ຫຼືຊິໃຫ້ຜົມລົດເນື້ອລົງ ຫຼືຊິໃຫ້ຜົມລົດລູກຊີ້ນລົງ ຜົມເລືອກທີ່ຊິລົດເສັ້ນລົງ. ບາງທີຄ່າທີ່ມັນແພງ ຜົມກໍຈຳເປັນຕ້ອງຈັບເສັ້ນໃຫ້ໜ້ອຍລົງ ເພື່ອທີ່ໄດ້ໃຫ້ກຳໄລ ເພື່ອທີ່ຈະດຶງກຳໄລກັບມາໃຫ້ລູກນ້ອງ ກັບມາໃຫ້ຄ່າທີ່ເຂົາ. ບາງງານຄ່າທີ່ຖືກ ບໍ່ໄດ້ເສຍຄ່າທີ່ ຜົມກໍຈັບເສັ້ນຫຼາຍ ຈັບເສັ້ນຫຼາຍ ຈັບເນື້ອຫຼາຍ ຜົມກໍໃສ່ຂຶ້ນມາອີກ. ແລ້ວບາງຄົນກໍວ່າ ກິນຢູ່ງານພຸ້ນຄືໄດ້ຫຼາຍແທ້ ມາກິນງານນີ້ຄືໄດ້ໜ້ອຍແທ້. ແມ່ນຄັບ ຜົມບອກໄວ້ເລີຍວ່າ ຂຶ້ນຢູ່ກັບຄ່າທີ່ ຄ່າທີ່ແພງ ຜົມກໍຊິຈັບເສັ້ນໜ້ອຍລົງ ຄ່າທີ່ຖືກ ຫຼື ໄມ່ໄດ້ເສຍຄ່າທີ່ ຜົມກໍຊິຈັບເສັ້ນຫຼາຍຂຶ້ນ. ເພາະສະນັ້ນໃຫ້ເຂົ້າໃຈໝ່ອງນີ້ ບໍ່ແມ່ນວ່າຂາຍຢູ່ກັບພຸ້ນຂາຍໄດ້ຫຼາຍ ມາຂາຍຢູ່ນີ້ຂາຍໄດ້ໜ້ອຍ ຈັ່ງໃດໃຫ້ໜ້ອຍແທ້ ຈັ່ງຊັ້ນຈັ່ງຊີ້. ຢ່າຊິໄປວ່າ ຢ່າຊິວ່າຜົມເນາະຄັບ ໃຫ້ມອງຕາມຫຼັກຄວາມເປັນຈິງນະຄັບ. ເສຍຄ່າທີ່ແພງກັບເສຍຄ່າທີ່ຖືກ ການຈັບເສັ້ນຈະໄມ່ເໝືອນກັນ. ຈັບຄ່າທີ່ຖືກຄືຈັບເຍີະ ຄ່າທີ່ແພງຄືຈັບນ້ອຍລົງ ເພື່ອທີ່ຈະໃຫ້ມັນຂະຫຍາຍລາຍໄດ້ໃຫ້ເພີ່ມຂຶ້ນ ເພື່ອທີ່ຈະເອົາມາດຶງຈ່າຍຄ່າທີ່ ເອົາມາດຶງຈ່າຍຄ່າພະນັກງານເນາະຄັບຜົມ. ອັນນີ້ກໍໃຫ້ເຂົ້າໃຈໝ່ອງນີ້ແດ່ນະຄັບຜົມ. ອັນນີ້ກໍມື້ນີ້ວັນທີ 26 ເມສາຍົນ ພຸດທະສັກກະລາດ 2569 ຜົມກໍບໍ່ມີຫຍັງຫຼາຍນະຄັບ ກໍປິດລະດູການໄວ້ສ່ຳນີ້ ແລ້ວກໍຂໍຂອບຄຸນນະຄັບ ຂໍຂອບຄຸນສູ່ຜູ້ສູ່ຄົນທີ່ອຸດໜູນກ໋ວຍຕຽວພໍ່ລຸງຈ່ອຍມາຕະຫຼອດນະຄັບຜົມ. ບໍ່ວ່າຊິເປັນງານນ້ອຍ ງານໃຫຍ່ ງານໃກ້ ງານໄກນະຄັບ ລູກຄ້າຂາປະຈຳຫຼາຍ. ປົກກະຕິຊິມີແຕ່ຮ້ານຄ້າທາງອື່ນຫຼັ່ງເຂົ້າມາ ເພາະວ່າເຂົາຂາຍບໍ່ໄດ້ມາດຕະຖານ ກໍຄືຂາຍນຳເຂດບ້ານເຈົ້າຂອງບໍ່ໄດ້ນະຄັບ ຂາຍນຳແຕ່ເຂດບໍລິເວນຈັງຫວັດເຈົ້າຂອງບໍ່ໄດ້ ເພາະວ່າອອກໄປຂາຍບ່ອຍແລ້ວ ຄົນກິນເຂົາຮູ້ແລ້ວ. ແຕ່ສຳລັບລຸງຈ່ອຍຍັງຂາຍຢູ່ໃນບໍລິເວນບ້ານເຈົ້າຂອງໄດ້ ເພາະວ່າຄຸມມາດຕະຖານ ຄຸມນ້ຳກ໋ວຍຕຽວ ຄຸມຕຶງລາຄາ ບໍ່ແພງເກີນໄປ ແລ້ວກໍບໍ່ຖືກເກີນໄປ. ທ່ານອີ່ມ ຫຼື ທ່ານພໍຢູ່ໄດ້ ຜົມພໍຢູ່ໄດ້ກໍໂອເຄ ຕ່າງຄົນຕ່າງຫານກັນ. ກໍຂໍຂອບຄຸນສູ່ຜູ້ສູ່ຄົນທີ່ອຸດໜູນພໍ່ລຸງຈ່ອຍມາໂດຍຕະຫຼອດ. ສຳລັບຄລິບນີ້ກໍເອົາໄວ້ສ່ຳນີ້ ເອົາໄວ້ພໍ້ກັນຄລິບໜ້າ ພໍ່ລຸງຈ່ອຍຊິມາເວົ້າຫຍັງ. ສຳລັບຄລິບນີ້ກໍສະຫວັດດີຄັບ ເອົາໄວ້ພໍ້ກັນຄລິບໜ້າຄັບຜົມ ບາຍບາຍຄັບ.